မီလၢသးခွံကဝါဒ့ၣ်လီၤ. 2021 နံၣ် လါအီးထိဘၢၣ် 31 သီ အသၢမုၢ်နံၤမုၢ်ဂၤလၢ ခရၢဘၣ် ဖျိၡိစထံၣ်လၢ တော်လှန်ရေး ယၤနီၣ်ဖိမုၣ်စ့ ယကန့ၣ် ရၤလီၤထွဲဘၣ်နသုလၢ ဖျိထဲခၢၣ်စးအလၤကလၢလၢနီၣ်လီၤ. ယရၤလီၤထွဲဘၣ်နသုစပြၢလၢဖးယီၤ ခရၢဘၣ်အ Facebook, YouTube ဒီး TikTok ဘၣ်မး ကရၤလီၤထွဲဘၣ်နသုဒ်နီၣ်လီၤ. ယရံၣ်အထၢၣ်ဒၣ်စပြၢလၢဖးနီၣ်ဘိ KNU ဘဲတဝဲၢ်ခါရ့ၣ် တဝၢၣ်လၢဖးအီၤ သုးခီစီၤနီၣ် ဂဲၤခွဲခါဆူလိာ် စုဝဲဃိဒဲး ကမၢယူမ့ၢ်ဖီၣ်အကၠီနီၣ်တၢ် တဝၢၣ်ဝူၤလၢဖးနီၣ် ဘၣ်အီၣ်စဲးထၢၣ်တၢ်အသးနီၣ်အဂၤ စပြၢလၢခဲကယွ့နီၣ်ဘိ မီမးကၢၣ်ဒုးယၤသုးလၢယီၤ ဖဲသုးစိကီၢ် စပိထၢၣ်သုးသံနီၣ် ထၢဒိၣ်မၤန့ၢ်ဝဲနီၣ်အဂၤ စပြၢလၢဖးနီၣ်လီၤ. အစိၤထိစပြၢကယွ့နီၣ်ဘိ အီၤလၢဘဲတဝဲၢ်ခါရ့ၣ် KNU ပၢဆှၢလၢဝၢဖၢ တဝၢၣ်လၢဖးအီၤနီၣ် သုးခီစီၤနီၣ် ဂဲၤခွဲလၢဆူလိာ်မ့ၢ်ဖီၣ်ဒဲး စုဝဲဃိအကၠီတၢ် လၢဝၢပူၤသံနီၣ် ဘၣ်အီၣ်စဲးထၢၣ်လၢအဝဲသ့ၣ်အလၢဝၢနီၣ်အဂၤနီၣ်လီၤ. စပြၢလၢခွံနီၣ်ဘိ ဖျိစုစီပူၤဂီၢ် KNU ဘဲတဝဲၢ်ခါရ့ၣ် လဲၤမုၢ်လၢ်ဝဲဒီးလၢတနၢ်သူရ့ၣ်ဝဲဒီးအဖၢ တဝၢၣ်လၢဖးအီၤ သုးခီစီၤနီၣ် စုဝဲဃိဒဲး ကမၢယူမ့ၢ်ဖီၣ် ဂဲၤခွဲလၢဆူဝ့ၢ် လံာ်သၢကိးနံၤကိးဂၤအကၠီနီၣ်တၢ် တဝၢၣ်လၢဖးဖၢ တဝၢၣ်ပူၤသံနီၣ် ဘၣ်အီၣ်စဲးဖးထၢၣ်အဝဲသ့ၣ်အလၢဝၢနီၣ်အကၠီ လါအီးထိဘၢၣ် 29 သီ KNU ဘိးဘၣ်တ့ၢ်အသိး ပသ့ၣ်ညါဘၣ်နီၣ်လီၤ. 2021 နံၣ် ဆဲးထီၣ်လၢလါအီးထိဘၢၣ် 26 သီ ထၢထီၣ် 29 သီ သုးခီစီၤနီၣ် လၢလဲၤဒိးလၢဝဲဒီး မစီတဝၢၣ်အဖုၣ်ဖၢ တဝၢၣ်လၢဖးမၢ မစီတဝၢၣ် လ့မၢ်တဝၢၣ်န့ၣ် မီၣ်တိတဝၢၣ်လၢဖး ထီၣ်ကအီၤလၢတနၢ်သူရ့ၣ်ဝဲဒီး က့ၣ်တဝၢၣ်အဖုၣ်ဖၢ ကွ့အ့တဝၢၣ်န့ၣ် သ့ခိတဝၢၣ်လၢဖးသံအီၤနီၣ်မၢ ကိးနံၤကိးသီခွဲခါဆူဝဲဒဲးနီၣ်လီၤ. စခွဲခါစၢ်ယီၤနီၣ်အကၠီ ထံပူၤလၢဝၢအဂ့ၢ်အဃၢၤလၢဖး ဘၣ်ထဲးဂၤဂီၤဂီၤ လၢဝၢပူၤသံနီၣ် လၢတဝၢၣ်အနၢ်အီၤ ဘၣ်စဲးအီၤအသးနီၣ်အကၠီ ပသ့ၣ်ညါဘၣ်နီၣ်လီၤ. KNU ဘိးဘၣ်တ့ၢ်ယၤဆၢသိး သုးခီစီၤနီၣ် အဝ့ၢ်အစီမကဂၢၢ်ခၢၣ် အဝ့ၢ်အလၢဝၢ အဖၢနီၣ်မွဲ ကဃိဒီးမၤဝဲ အဘျဲၣ်ဘျၣ်စတြံအထၢၣ်မိၢ်ယီၤဒဲးဂီၢ် ဘၣ်ထိၣ်စိာ်ခွဲလၢ KNU ဘဲတဝဲၢ်ခါရ့ၣ် စပၢဆှၢလၢဝၢအဖၢအီၤ ခမျၢၣ်သံယီၤ ကကဲထၢၣ် စသးမဲာ်သးဖျါအဂၤ ထိၣ်ဆူဝဲအဂၤအကၠီ ပဘၣ်ဒဲး ဃိဒီးမၤစဒိးစခါယီၤနီၣ်အကၠီ ကွဲထီၣ်ဝဲနီၣ်အသိး ပသ့ၣ်ညါဘၣ်နီၣ်လီၤ. စပြၢလၢခဲကယွ့နီၣ်ဘိ မီမးကၢၣ်ဒုးယၤလၢဝၢယီၤ ဖဲသိး စပိထၢၣ်သုးသံနီၣ် ထၢဒိၣ်မၤန့ၢ်ဝဲအဂၤနီၣ်လီၤ. စပြၢလၢခွံနီၣ်ဘိ အီၤလၢတနၢ်သူရ့ၣ်ခါဒီး တဝဲၢ်ခါရ့ၣ် လီၤလိာ်ဝဲဒီး မီမးကၢၣ် ဒုးယၤလၢယီၤ ခမျၢၣ်စပဒါသုးဒဲး ဖဲသိးစိကီၢ်သုးသံနီၣ် စိကီၢ်လ့ထၢဒိၣ်ဝဲအကၠီ မုၢ်ဂၤနံၤအိၣ် လါအီးထိဘၢၣ် 31 နံၤနီၣ် စလၢစၢ ခါဒီးသုးစမါလၢ ခမျၢၣ်စပဒါဂဲၤသုး ဘိးဘၣ်တ့ၢ်ယၤနီၣ်အသိး ပသ့ၣ်ညါဘၣ်နီၣ်လီၤ. စိကီၢ်ဒိၣ် ထဲ စပိထၢၣ်သုးလၢဖးနီၣ်ဘိ ခမျၢၣ်စပဒါသုး စဝံလၢ သုးစိစဲးလၢဝၢ အီၤလၢစလၢစၢ ခါဒီးသုးစမါလၢ ဃိထံဒီးလၢအဖၢလၢ် သုးစိဃာ် 33 ဒီနၢ်သုးမုၢ်သုးထဲလံ KBDF ဒီနၢ်သုးမုၢ်သုးထဲနွံ LPF သုးထဲဖဲသိးစိကီၢ်သုးလၢဖးမွဲဝ့ၢ် တဝဲၢ်ခါရ့ၣ် စိကီၢ်သုး DNLA ဒူကရၣ်သုးဖျီ ယၤမညၣ်ယိၤသုး Federal ဒူဝူကဲးသ့ၣ်ပာ်ဒဲးနီၣ်လီၤ. စဒိးစယၤယီၤ လါအီးထိဘၢၣ် 26 သီ 5 နၣ်ရံၣ်ခီနီၣ် စးထီၣ်ဒိဝဲဂီၢ် 9 နၣ်ရံၣ်ခီနီၣ်မး မၤန့ၢ်ဝဲနီၣ်အကၠီ ပသ့ၣ်ညါဘၣ်နီၣ်လီၤ. စဒိးစယၤအဖၢ ဒုၣ်ဒါလၢထံးသံ 12 ဂၤဂီၢ် ဘၣ်ထဲးဘၣ်နဲၣ် 10 ဂၤနီၣ်ဒဲး အီၣ်ထၢဒုၣ်ဒါသံနီၣ်ဘိ ခွဲၡိအသုးလၢဂီၢ် ဆဲးဖျိဝဲအကၠီ ကွဲထီၣ်ဝဲနီၣ်အသိး ပသ့ၣ်ညါဘၣ်နီၣ်လီၤ. မၤန့ၢ်ဝဲစုဝဲလၢဖးနီၣ်ဘိ UZI အဒီကျီဃုခိၣ်၊ G3 အဒီကျီနွံခိၣ်၊ shotgun, smoke gun နံၤခိၣ်၊ commando မျိးနံၤခိၣ်၊ ကျီ စဃူဖျိးလံခိၣ်၊ ထီလၢကျီအဒီ 21 ခိၣ်ဒဲး စဲးကၠၢမးနံၤဖျိးလဲၣ် ကျီသူကျီသးလၢဖး မၤန့ၢ်ဝဲဒဲးနီၣ်အကၠီ ဘိးဘၣ်တ့ၢ်ယၤဝဲအသိး ပသ့ၣ်ညါဘၣ်နီၣ်လီၤ. ထီၣ်ကိးနီၣ် စပိထၢၣ်သုးပူၤကဂၤ ဘၣ်ဖံးလၢအသးဒဲးနီၣ်အဂၤ ပသ့ၣ်ညါဘၣ်ဒဲးနီၣ်လီၤ. ကနံၤအဂၤ စပြၢလၢဖးနီၣ် ဝဲဒၣ်ကွဲးယီၤလီၤန့ၣ် ထီၣ်ဘၣ်မုၢ်ကထီၣ်လၢ စမိၢ်စၡူးကွၢ်ဒဲးလီၤ.